ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିକି ପୁଣି ଆପଣମାନକେ ଆଉ ଗୋଟେ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ, ଆଉ ଗୋଟେ ନୂଆ ଭିଡ଼ିଓରେ। ଯେନ୍ତାକି ଆପଣମାନେ ଜାଣିଥିଲେ, କାଲା ରାତି ଦଶପୁର ପାଖର ଟେବରିରେ ପ୍ରୋଗ୍ରାମ ଥିଲା, ତ ଆଉ ଆଜି ଅଛେ ସିନାପାଲି ପାଖର ବୈଗାପଡ଼ା। ଗୋଟେ ଖୁସିର କଥା ହେ କି ସେ ଗାଁରେ ଆମେ ଲକ୍ଷ୍ମୀ ପୂଜାର ଥରେ କରିଛୁ ନା, ତ ସେମାନେ ଆମକେ ମାଗିଥିଲେ ତମର ଚୈତ୍ର ଯାତ୍ରା ଯେତ୍କି ବେଲେ ସେଠି, ସେତ୍କି ବେଲେ ଥିଲା, ଆଉ ଥରେ ରଖିଥିଲେ ସେମାନେ। ତ ସେତ୍କି ପ୍ରୋଗ୍ରାମ ଆମେ ଦେଇ ନାଇଁ ପାରନୁ, ଆମର ବୁକିଂ ଥିଲା। ତ ଫେର୍ ଥରେ ଆଜି ସେ ଗାଁରେ ଆର୍ ଥରେ ଅଛେ, ତ ସେଥିଲାଗି ଖୁସି ଲାଗୁଛେ କି ମାନେ ତାଙ୍କର ଯେନ୍ ଗୋଟେ ଆମର ନାଟକ ପ୍ରତି ଯେନ୍ ମାନେ ସ୍ନେହ ଭାବଟା ଅଛେ, ପ୍ରେମ ଭାବଟା ଅଛେ, ତ ସେଟା ବହୁତ ଖୁସି କଥା ହେ। ଆଉ ବର୍ତ୍ତମାନ ଏଟା ଆମର ବୃନ୍ଦାବହାଲ ଛକରେ ଚାଲିଛେ ଆମର। ତ କିଛି ଲୋକର ଡିମାଣ୍ଡ ଥିଲା କି ଆମର ଦଶୁ ଆଜ୍ଞାକେ ଆପଣ ନେଇ ଆନବାର୍ ସାମ୍ନାକେ, ତ ଦଶୁ ଆଜ୍ଞାକେ ଟିକେ ଆଣନ୍, ଦଶୁ ଆଜ୍ଞାକେ ଟିକେ ଆଣନ୍ ବୋଲିକରି କହୁଥିଲେ। ତ ଆଜି ଦଶୁ ଆଜ୍ଞା ସାମ୍ନାରେ ଅଛନ୍। ଆମର ଦର୍ଶକମାନେ କହିଦିଅନ୍ ଆଜ୍ଞା। ନମସ୍କାର, ମୁଇଁ ହଉଛେ ଲମ୍ବୋଦର ନାୟକ, ଆଉ ପ୍ରତାପପୁର ବୀର ଚାଉରା ବାବା ନାଟ୍ୟ କଳା ଅନୁଷ୍ଠାନରେ ମୁଇଁ ଦଶୁ ରୋଲ୍ କରସି। ତ ବହୁତ ବଢ଼ିଆ ମାନେ ଚାଲିଛେ ଆମର ନାଟକ ପ୍ରଭୁଙ୍କ ଦୟାରୁ। ତ ଆଜି ଆମେ ଯାଉଛୁ ବୈଗାପଡ଼ା, ସିନାପାଲି ବୈଗାପଡ଼ା। ତ ସମସ୍ତେ ଯେନ୍ତା ବୈଗାପଡ଼ା ଆସିକରି ଦର୍ଶକମାନେ ଦେଖି ଏନ୍ଜୟ କରବେ, ଉପଭୋଗ କରବେ ବୋଲିକରି ଆଶା ବିଶ୍ୱାସ କରୁଛୁ। ବର୍ତ୍ତମାନ ଆମେ ବୃନ୍ଦାବାଲ ଛକରେ ଆମର ସମସ୍ତ କଳାକାର ଅଛୁ, ଇନେ ଟିଫିନ୍ ପତ୍ର ଖାଖୁଇ ଚାଲିଛେ। ତ ନିଶ୍ଚିତ ଭାବରେ ଆଉ ପୁଣି ଥରେ କାଲିକେ ଦେଖା ହେବା। ଧନ୍ୟବାଦ, ନମସ୍କାର, ଜୟ କଳା, ଜୟ କଳାକାର। ତ ଟିଫିନ୍ ଫିଫିନ୍ ଖିଆ ଖୁଇ ଚାଲିଛେ ଏଇଟା। ତ ଆଜି ଆପଣମାନକେ କ୍ଲିପ୍ ଟିକେ ଟିକେ ଦେଖଉଛେ, ଆଜିର କ୍ଲିପ୍ ଫେର୍। ତ କ୍ଲିପ୍ ଆଜିର ଫେର୍ ମଜା ମଜା, ବହୁତ ବଢ଼ିଆ ବଢ଼ିଆ ହେଇଛେ କ୍ଲିପ୍ ମାନେ। ତ ଯେନ୍ଟା କି ଆମର ଜାଣିଛନ୍ ଆମର କମେଡ଼ିଆନ୍, ତାଙ୍କର କ୍ଲିପ୍ ବଢ଼ିଆ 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 କ୍ଲିପ୍ ମାନେ ହେଇଛେ। ଓହୋ, କାଣା ଟିଫିନ୍ କାଣା ଖାଉଛ? ଇଟା ହୋଲ୍ ବାଲା। ଏକ ଦେଖେ ହଉଛେ ତ। ଇଟା ହଉଛେ ବରା। ବରା। ଆର୍ ନା ହଉଛେ ବରା। ଆଚ୍ଛା। ଇଟା ହଉଛେ କାଣା, ହୋଲ୍ ବାଲା କାଣା କହୁଛନ୍? ବରା। ଆଉ ଗୋଟେ ଭାଷାରେ କାଣା କହୁଛନ୍ ତାକେ? ଛୋଟ ଭାଇ, କାଣା ହେଲା? ହେନ୍ତା ବୋଇଲେ ହେନ୍ତା କରି ଖିଆ ଯାଏସି। ବରା। ହଁ, ବରାକେ ଖିଆ ଯାଏସି ନା। ଟିକେ ଦେଖେଇ ଦିଅନ୍, ଟିକେ ଦେଖେଇ ଦିଅନ୍, କେନ୍ତା ଖିଆ ଯାଏସି। ଆଚ୍ଛା। ଏଟା ହାତେ ବି ଚାବି ହଉ, କିଛି ପ୍ରୋବ୍ଲେମ୍ ନାଇଁ। ହାତେ ବି ଚାବି ହଉ, ଠିକ୍ ଅଛି। ବାह, ଆମର ଦାମ ଭାଇ ଗେଞ୍ଜି ଗୁଞ୍ଜା ଖୋଲି କରି ଖାଉଛନ୍ ହୋ। ବହୁତ ଗରମ ହଉଛେ। ଏତେ ଗରମ ଲାଗୁଛେ କି? ଆକ୍ଚୁଆଲି ଗରମ ଟିକେ ଲାଗୁଛେ ବୃନ୍ଦାବନ ଛକରେ ଏଇଟା। ତ ଅନ୍ୟ ନାଟ ପାର୍ଟି ଭାଇମାନେ ବି ଅଛନ୍, କେନ୍ କେନ୍ ନାଟ ମାନେ। ତ ଠିକ୍ ଅଛେ, ଆଜିର କ୍ଲିପ୍ ଟିକେ ଦେଖି ଦିଅନ୍, ବହୁତ ମଜା ହେଇଛେ ଆଜି। ଆଜି କ୍ଲିପ୍ ଟିକେ ଦେଖି ଦିଅନ୍, ତାପରେ ମୁଇଁ ଆଗକେ ବଢୁଛେ। ବତୀ। ତୁ ହେବୁ ମୋର ସାଥୀ। ଶଳା, ମୋର ଏ ଯାଏଁ ସାଥୀଟିଏ ମିଳିନି ବୋଲି ଏତେ ଦୂର ଚାଲି ଆସିଛି। ଆଉ ମୋର ସାଥୀ ଯଦି ଥାନ୍ତା, ମୁଁ ଏଠାକୁ ଆସିଥାନ୍ତି? କହୁଛି କଣ ନା, ତୁ ହେବୁ ମୋର ସାଥୀ। ଆ, ଆ, ସାଥୀ ହେବୁ, ଆ। ଭାଷା ଖରାପ ହେଇଗଲା ଆଉ। ଭାଷା ଖରାପ ହେଇଗଲା ଆଜ୍ଞା, ଭାଷା ଖରାପ କରୁନ। ସେଥିପାଇଁ ଲୋକେ କହନ୍ତି, ଆଜ୍ଞା। ବେଲଜ୍ଜା ହେଲା ଯେଉଁ ଜନ, ପଇସା ଦେଲେ ଭଗବାନ। ନାଇଁ ରେ, ତାକୁ ଡରନ୍ତି ଭଗବାନ। ଶଳା, ଲାଜ ସରମ ତୋର ଅଛି? ଆଜ୍ଞା, ବୁଝାନ୍ତୁ ଆଜ୍ଞା, ଭାଷା ଖରାପ, ବୁଝାନ୍ତୁ। ଏ ସବକା, ଆଲୋ ମୌନବତୀ, ତୁ ହେବୁ ମୋର ସାଥୀ। କଣ ହେଉଛି ବେ? କଣ ହେଉଛି? ବାରମ୍ବାର କହିଲା ପରେ ବି ଶଳାକୁ ଦେବି ଗୋଟେ ଚାବୁଡ଼ା, ଶଳା ତ 14 ପୁରୁଷ ଭୁଲିଯିବୁ। ଆଲୋ ମୌନବତୀ, ତୁ ହେବୁ ମୋର ସାଥୀ। ଆଉ ଲାଜ କରନା, ନୟନ ବୀଣା, ନୟନ ବୀଣା, ସୁକେଶୀ, ଚାରୁ ହାସି। ଲାଜ ମରତା ବାଳିକା କି ସୁକେଶୀ, ଲାଜ ମରତା ବାଳିକା। ଏ ଶାମୁକା, ଆରେ ମୁଁ ତୋତେ ଭଲ ପାଏ ଲୋ। ଏ ଶାମୁକା, ଶାମୁକା, ଆରେ ତୁ ହେଲେ କନିଆ ମୋର, ମୁଁ ହେବି ବର। ଦୁନିଆ ଦେଖିବ ଆମ ଯୋଡ଼ି ସୁନ୍ଦର। କଣ ହେଲା? କଣ ହେଲା? ହେ ପ୍ରଭୁ, ହେ ହରିନାଥ କୃଷ୍ଣ ଜଗନ୍ନାଥ ପ୍ରେମାନନ୍ଦୀ, क्या हुआ? सेनापति को झाड़ा हो गया। ଯଦି ଝାଡ଼ା ହେବାର ଅଛି, ଏ ପାଖରେ କାହିଁକି ଆଣିଦେଇଛ? ଯାଉନ, କେତେ ବଡ଼ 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 ବନ୍ଧ ଅଛି। ତମେ ଝିଅ ପିଲା ପଟେଇବା ପାଇଁ ଆଇଛ ନା ଆଣ୍ଠେଇବା ପାଇଁ ଆଇଛ? ଛି, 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 ଛି। ଆବେ। ଆଜ୍ଞା। ଏତେ ବୁଝେଇଲା ପରେ ବି। ଆଲୋ, ଚକୁରାଣୀ। ଆଲୋ। ଚକୁରା ଲୋକଟା, ତା ରାସ୍ତାରେ ଯିବାକୁ ଦିଅ ତାକୁ। ଆଲୋ। ଏ ସାଙ୍ଗ, ଯେ ମତେ ରକ୍ଷା କଲେ, ସେ ରକ୍ଷା କରି ଜଣେ ଗଲେ କୁଆଡ଼େ କହିଲ? ତାଙ୍କୁ ଥରେ ଦେଖିବା ପାଇଁ ଏ ଆଖିରେ କାହିଁକି ଜାଣେ? ଆରେ ବାପା। ସାଙ୍ଗ। ସେଇଠି ଦେଖ ଲୋ। ଆରେ କୋଉଠି? ସେଇଠି ଲୋ। ଆରେ ସିଏ? ହଁ। ଆରେ ମାତା। ଆରେ ବାବୁ। ହ୍ୟାଲୋ। ସେ କଣ ଶୁଣୁଛି? ଫ୍ରେଣ୍ଡସ୍, ଦେଖୁଥିଲେ ଆପଣମାନେ କି ଛୋଟ ଛୋଟ କ୍ଲିପ୍ ମାନେ। ତ ବର୍ତ୍ତମାନ ଆମେ ଏଟା ବୈଗାପଡ଼ା ପହଞ୍ଚି ସାରିଲୁ ଆଉ ଯାଉଛୁ ରୁମ୍କେ। ନମସ୍କାର ଦର୍ଶକ ବନ୍ଧୁ, ଆସନ୍ତୁ ବୈଗାପଡ଼ା, ଆଜି ବୋବାଲ କରିଦେବା ପୁରା। ଖତମ ହେଇଯିବା ପୁରା ଏକଦମ। ଆଉ ଅଲରେଡି ପହଞ୍ଚି ଯାଇଛୁ ଆମେ। ଆଜ୍ଞା, ଆମର ଏଇଟା ଡାକିଛନ୍ ଆମକେ ବୈଗାପଡ଼ାକେ ଆଉଥରେ। ବହୁତ ବଢ଼ିଆ। ବହୁତ ବଢ଼ିଆ ଆଜ୍ଞା, ବହୁତ ବଢ଼ିଆ। ଏକ ନମ୍ବର। ଆପଣ ଆମର ସଭେ ପସନ୍ଦ ହେଲା, ଆପଣ। ଜୟ କଳା, ଜୟ କଳାକାର। ଆଜ୍ଞା, ସବକୁ ନମସ୍କାର। ନମସ୍କାର ଆଜ୍ଞା। ବହୁତ ଭଲ ଲାଗୁଛି ଆଜ୍ଞା। ଆଜ୍ଞା। ଆପଣମାନେ ଆଉଥରେ ଆସିକରି ଆମେ ବହୁତ ଖୁସି ଅଛୁ। ବହୁତ, ବହୁତ, ବହୁତ ଖୁସି, ବହୁତ ଖୁସି ଆମେ ବି ବହୁତ। 2 ବର୍ଷ ଫେର ଚାନ୍ସ ମିଲଲା ଆପଣ। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା, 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 ଆଜ୍ଞା। ଲକ୍ଷ୍ମୀ ପୂଜାରେ ନୂଆ ନାଟକ କରମୁ। ତ ଆପଣମାନେ ଦେଖୁଛନ୍ ଦର୍ଶକ ବନ୍ଧୁ କି ବୈଗାପଡ଼ାରେ ଯେନ୍ ଭଳିଆ ପ୍ରେମ ଅଛେ ପ୍ରତାପପୁର ନାଟକକେ, ପ୍ଲସ୍ ଆମଙ୍କର ଲାଗି, ତ ସେ ପ୍ରେମ ଏନ୍ତା ସବୁବେଲର ଲାଗି ରହୁ। ନାଟକ ବୋଲି ନାଇଁ, ସେ ଯେନ୍ ବଢ଼ିଆ ସମ୍ପର୍କ ବି ରହୁ। ଫ୍ରେଣ୍ଡସ୍, ଆପଣମାନକେ ଫେର୍ ଥରେ କାଲକେ ଆଉ ଗୋଟେ ନୂଆ ଭିଡ଼ିଓରେ ଭେଟ ହେମା। ତ ଏବେ ବର୍ତ୍ତମାନ ଟିକେ ରେଷ୍ଟ କରବାର ଅଛେ, ଫେର୍ ଥରେ ଶୁଆ ଶୁଇ କରି କରି ଫେର୍ ଥରେ ରାତିରେ ପ୍ରୋଗ୍ରାମ କରୁଛନ୍। ଫେର୍ ଥରେ ମୁଇଁ ଆପଣମାନକେ କାଲକେ ସକାଲକେ ଫେର୍ ଥରେ ଇନର ମାହୋଲଟା ଦେଖାମି କାଲକେ। ଆଜ୍ଞା ଆମର ଦେଖୁଛନ୍ ବହୁତ ଖୁସିରେ ଅଛନ୍, ଆଉ ନେକ୍ସଟ ଥରେ ଆର୍ ବି ହେବା ବୋଲି କହୁଛନ୍ ଆଜ୍ଞା ମାନେ। ତ ଏନ୍ତା ପ୍ୟାର ଅଛେ ତାଙ୍କର ଭିତରେ ଆମର ପ୍ରତି। ତ ବର୍ତ୍ତମାନ ମୁଇଁ ରଖୁଛେ, କାଲକେ ମୁଇଁ ଆପଣଙ୍କର ଗୋଟେ ନୂଆ ଭିଡ଼ିଓରେ ଗୋଟେ ବହୁତ ବଢ଼ିଆ ଭିଡ଼ିଓ ଗୋଟେ ନେଇକରି ଆଇମି। ତ ଆପଣମାନେ ଦୟାପୂର୍ବକ ଟିକେ ଅପେକ୍ଷା କରନ୍। ତ ଏନ୍ତା ଭିଡ଼ିଓ ଦେଖବାର୍ ଲାଗି କିଚେନ୍ ଭିଡ଼ିଓ ପଣି ଅଫିସିଆଲ ଚ୍ୟାନେଲକେ ଲାଇକ୍ କରନ୍, କମେଣ୍ଟ କରନ୍ ଆଉ ସେୟାର କରନ୍, ସବସ୍କ୍ରାଇବ୍ କରନ୍। ନମସ୍କାର, ଧନ୍ୟବାଦ।